রাজা দশরথ ভাগ্য কর্মে আজি পুত্র তিনি রানী চারি তলয়র হইলে জননী। আহা কি ভাগ্যবর রাম লক্ষ্মণ ভরত শত্রুঘ্ন চারি পুত্র আলোকিত କରିଛନ୍ତି রাজপুরে মোর। হে ঋষি মুনি পুঙ্গব ତୁମରି କରୁଣାରେ ଆଜି ଅଯୋଧ୍ୟାରେ ଗୌରବ ରବି ଉଦୟ ହୋଇଛି। ଧନ୍ୟ ଧନ୍ୟ ତୁମ ତପୋଯୋଗ ମନ୍ତ୍ର। ଜୟ ଅଯୋଧ୍ୟାପତି ଦଶରଥଙ୍କର ଜୟ ହେଉ। ଜୟ ଅଯୋଧ୍ୟାପତି ଦଶରଥଙ୍କର ଜୟ ହେଉ। ଜୟ ଅଯୋଧ୍ୟାପତି ଦଶରଥଙ୍କର ଜୟ ହେଉ। ଆସନ୍ତୁ ଆସନ୍ତୁ ମହର୍ଷି। প্রণিপত চরণে পঙ্কজ তব। আসনা অলঙ্কৃত করন্তু। তব আগমন মম পবিত্র আড়ারে কুহতু। কি কারণে আগমন তব আদিম প্রাসাদে? ଆସିଛି ମୁଁ ତବ ପାଶେ ଘେନି ଏକ ପ୍ରାଣର କାମନା। ଜାଣିଲି ମୁଁ ଯୋଗ ବେଳେ ଭଗବାନ ପୁତ୍ର ରୂପେ ଲଭିଛନ୍ତି ତବ ରାଜପୁରେ। ଧନ୍ୟ ଧନ୍ୟ ତୁମେ ଭାଗ୍ୟବାନ ରାଜା। ଆଗମନ ଅଭିପ୍ରାୟ ଶୁଣନ୍ତୁ ରାଜନ। ପ୍ରୟାସ କରନ୍ତି ଯେତେ ମୁନି ଋଷି ଗଣ କରିବାକୁ ଯଜ୍ଞ। ତାରକି ରାକ୍ଷସୀ ଆସି କରେ ଯଜ୍ଞ ନଷ୍ଟ। ଦୁଷ୍ଟ ରାକ୍ଷସରେ କେହି ନ ପାରନ୍ତି ବଧି। ଧ୍ୟାନ ବେଳେ ଜାଣିଲି ସମସ୍ତ ପୁତ୍ର ତବ ରାମଚନ୍ଦ୍ର ତାରକି ନିଧନେ ଏକା ହୋଇବ ସକ୍ଷମ। ସେ କାରଣେ ଆସିଅଛି ମୁଇଁ ପୁତ୍ର ତବ ଘେନି ଯିବି ତାରକି ନିଧନେ। ନା ନା ମହର୍ଷି ଅତି ଅଳ୍ପ ବୟସ ରାମ ଧনুର୍ବାଣ ଚାହେଁ ନାହିଁ ଧରି। କି କରିବ ରଣ ଦେଖି ନାହାନ୍ତି ସେ କେବେ ଗିରିଧର ଗହନ ଜଙ୍ଗଲ। ଶୁଣି ନାହାନ୍ତି ସେ ବଲେ କେବେ ବିଶ୍ୱ ଜନ୍ତୁଙ୍କ ଗର୍ଜନ। କିପରି କୁହନ୍ତୁ ଋଷି ଯିବେ ଦୁହେଁ ବଲେ। ଏତେ ପୁତ୍ର ସେୟା ତବ ନଦମ ମୋ ସାଥେ ଶ୍ରୀରାମ ଲକ୍ଷ୍ମଣ। ଆରେ ଆରେ ଅଜ୍ଞ ନାହିଁ ଅଜ୍ଞ ଫଳ। ଯାର ନାମେ କମ୍ପି ଉଠେ ତ୍ରିଭୁବନ। ଯାର ନାମେ ଶଙ୍କିତ ଦେବତା ଦାନବ ନର ଅପ୍ସରା ଚିନର। ସେଇ ବିଶ୍ୱାମିତ୍ର ପୁଣି କରୁଛି ଅପେକ୍ଷା। ଦେଖ ମୂର୍ଖ ରାଜା ନିମିଷକେ ଅଯୋଧ୍ୟା ତବ କରିଦେବି ସରକାର। ସ୍ଥିର ହୁଅନ୍ତୁ ମହର୍ଷି। ଯିବେ ତମ ସାଥେ ଶ୍ରୀରାମ ଲକ୍ଷ୍ମଣ। ଯାଏ ଏବେ ଘେନି ଆସେ ଦୁହିଁକୁ ମୁଁ ଏଥେ। ତେବେ ଯାଅ ଶୀଘ୍ର। ଭାବୁଛୁ କି ପୁତ୍ର ତବ ତାରକି ନିଧନ ଏକା ହୋଇବ ଅକ୍ଷମ। ଜ୍ଞାନ ଚକ୍ଷୁ କରି ଉର୍ମିଳିତ ଦେଖି ନିୟତରେ କିଏ ପୁତ୍ର ତବ ସ୍ୱୟଂ ଭଗବାନ ଗଣପତି ଲଭିଛନ୍ତି ଜନ୍ମ। କିଏ ଆସେ ধরা নাচে রে আজি নাচি নাচি আসে সে তো অধীরে বিভরে কি আসে রে ধরা নাচে রে ফুলকে বলা আসে রে ফুলকে আজি নাচি নাচি আসে
बेटा धीरे बिगड़े ये आसे रे हसी उठे फुला मने उपमाने बड़ाय बहुती भुवने भुवने बड़ाय बहुती भुवने भुवने हसी उठे फुला मने उपमाने बड़ाय बहुती भुवने भुवने भुवन हर से भर धीरे घरे ये आसे रे बदना तेरे कुला के बना आसे रे कुला के आजी नाची नाची आसे बेटा धीरे घरे ये आसे रे बदना तेरे कुला के बना आसे रे कुला के आजी नाची नाची आसे बेटा धीरे घरे ये आसे राम राम तुम्हें से ही जगत जीवन राम आस राम जदि आसीच हे धरणी धरणीपति रक्षा कर धरणी तुम्हार बाबू राम लक्ष्मण गुरु चरण तले प्रणिपात कर आमर प्रणाम ज्ञान कर गुरु कल्याण वत्स शुणतु महर्षि अंध मुनि सापे पुत्र सुख मृत्युमर कपाल लेखन मृत्यु काले पुत्र मुख लपारी देखी जाने जाने बयस केते बेले हेब मृत्युमर तेणु दंडे हेले राम न करिबे अंतर अंध राजा किंतु तुम्हें हेउछ चंचल राम लगी लकर भावना जय होई अति शीघ्र फेरिबे श्रीराम आस आस धरणी पालक रक्षा करो नारायण रक्षा करो प्रभु तुम्हें रक्षा करो नारायण रक्षा करो नारायण एही कांगंती वसुमाता आवाहन करंती तुमको विदाय दियंतु पिता महर्षिଙ୍କ साथे विदाय दियंतु पिता जाओ जाओ बाबू राम लक्ष्मण मोरे आशीर्वाद निरापदे फेरी आस गृहे चलंतु महर्षि तबे चलो बाबू राम लक्ष्मण आउ विलंब कहीं धरार कल्याण लगे ढाली देबु तुहे प्राण में चलो बाबू राम लक्ष्मण तेबे चलंतु गुरुदेव যমুনার জল বহুছি উজাড়ি পুলকিত বন কাহি কি জানি পুলকিত বন কাহি কি জানি যমুনার জল বহুছি উজাড়ি পুলকিত বন কাহি কি জানি पुलकित बन काहि कि जाने आलोके गोलोके फूलके कल अधीरे घरे ये आसे रे धरा नाचे रे फूलके बन आसे रे फूलके आजी नाची नाची आसी ये अधीरे घरे ये आसे रे
ধরা নাচে রে পুলকে বল আসে রে পুলকে আজি নাচি নাচি আসে এটা ধীরে বিবরে কি আসে রাম এ কি বাদর ছাড়িল তপস্বী রাম বড় ধ্যান জ্ঞান জীবন সর্বস্ব তাকু আজি গেলি গল চতুর্দিগ দিশুচি ଅନ୍ଧାର রাম রাম এই চালি যায় রাম বড় ঋষিক সঙ্গরে ভগবান কଣ কল তুমে କଣ କଲ ରାମ ରାମ ବିନା ଚତୁର୍ଦିଗ ଦିଶୁଛି ଅନ୍ଧାର ରାମ ବିନା ଚତୁର୍ଦିଗ ଦିଶୁଛି ଅନ୍ଧାର ରାମ ଜୀବନ রাম জীবন সর্ব সমর দিশুচি রাম বিনা সব তুল্য দিশুচি